ໂຫດແລ້ວ. ເຮົາກໍມາຮອດດ່ານລຽບຮ້ອຍແລ້ວ. ປ່ວຍເງິນແລ້ວກໍເລີຍເອົາຜິດກັນ. ສະຫວັດດີຄ່ະ ອ້ອມປ້ອມດູກ່ອນນະຄະ ຢ່າງມີຫຼາຍຢ່າງເລີຍຄ່ະ ຢາກໄດ້ອະໄລຄະ? ກາແຟນະ ນ້ອຍສຸດອະ ມັກຂາຍເລີຍ ມັກຂາຍກະບອກ ອັນນີ້ກະບອກ ອັນນີ້ເດດ ຍາວໂພດ ບໍ່ຍາວ ໄປແທ້ໆ ມັນບໍ່ໄດ້ຍາວ ເອີ ໂຕສັ້ນມັນກໍລະເນຍ. ມັນສັ້ນໜຶ່ງເນຍ ເອີ ໃສ່ແລ້ວມັນບໍ່ໃຊ່ຍາວ ອັນນີ້ໃບເບີ 30 ນະ ຍາວໜ້ອຍ ໂຕນີ້ 28 28 ຄ່າສ່ຳກັນ ເອີ ຄ່າສ່ຳ. ເຮີ້ຍ ແມ່ນວ່າດຳ ດຳ ຄືບໍ່ໄປເລາະຫາກິນແລ້ວ. ແລ້ວເຮົາກໍຊິໄປຊື້ຂອງ ກະອີ ເຮົາຊື້ຂອງແລ້ວ ແລ້ວເຮົາຊິໄປເຂົ້າດ່ານຕໍ່. ຄົນຫຼາຍ ຢືນເປັນຊົ່ວໂມງ. ນານໆປີ ໂດຍ ມີຫ້ອງນ້ຳ. ເຂົ້າຫ້ອງນ້ຳ. ຢາກເຂົ້າຫ້ອງນ້ຳ ເຈັບທ້ອງ. ໃນທີ່ສຸດເຮົາກໍໄດ້ເຈີຫ້ອງນ້ຳ. ຄ່າບໍລິການ 5 ບາດ ອະໄລກໍຂາຍ. ຫຼັງຈາກທີ່ເຮົາເຂົ້າຫ້ອງນ້ຳແລ້ວ ກໍຊິມານັ່ງກິນເຝີແລ້ວ. ເຝີເສັ້ນບໍ່ຕ້ອງຫຼາຍ. ຄົນບໍ່ຄ່ອຍຫຼາຍນະ ເພາະວ່າເຂົາກິນຢູ່ນອກ ເຂົາກິນຢູ່ໜ້າດ່ານ ແລ້ວເຂົາຈຶ່ງເຂົ້າມາ. ຫິວເລີຍວະ ຍັງບໍ່ໄດ້ຊື້ອີກ ກິນເລີຍຄ່ອຍຊື້. ຍັງບໍ່ໄດ້ຊື້ອີກ ຊື້ບໍ່ໄດ້ບໍ່ ຊື້ບໍ່ໄດ້ບໍ່ ຍັງບໍ່ໄດ້ຊື້ ກິນແລ້ວເລີຍຊື້ ເຂົາຝາກໃຫ້ຊື້ຢູ່ ຊື້ຫຼາຍບໍ່? ສອງ ເຂົາໃຫ້ເອົາເຂົ້າຕຸດດຽວ ເຫັນເຂົາຊື້ຄົນລະສອງສາມຕຸດ ອັນຈັບຊິ ເວີ ກິນຢູ່ຮ້ານ ບໍ່ໄດ້ກິນ ຄົນຫຼາຍເລີຍຍຳ ກິນເທື່ອນັ້ນກໍກິນບໍ່ເບິດດອກ ຫຼາຍໂພດ ກິນບໍ່ເຕັມ. ເຂົາຊິບໍ່ເມືອບ້ານເຮົາຕິບໍ? ເຮີ້ຍ ເຂົາບໍ່ເມືອດອກ ເຂົາຖ້າຢູ່ ເຂົາຖ້າຢູ່ ເຂົາບໍ່ເມືອດອກ ເມືອບໍ່ໄດ້ ຄົນບໍ່ຄົບເນາະ ຫົວໜ້າເຂົາດ່າ. ແຕ່ວ່າເຂົາກໍນອນພັກຜ່ອນແຫຼະເນາະ ເພື່ອຊິເມືອຮອດ. ໄປຕອນນັ້ນ ຈັກພໍ່ເຖົ້າອັນນັ້ນແຫຼະ ລາວບໍ່ແມ່ນຄົນຂັບ ມີແຕ່ລົດບໍ່ພໍ ແລ້ວເຂົາໂທໃຫ້ລາວມາຮັບຄົນນະ ມັນຄົນເຂົາເອົາມາເສີມຊື່ໆ ລາວບໍ່ຮູ້ບ່ອນ ໄປພາກັນຄ່ອຍຫຼົງທາງ ວົນໄປວົນມາຢູ່ໃນເມືອງເຮົາເລີຍ. ສົ່ງຄົນກໍບໍ່ຖືກບ່ອນ ໄປຮັບກໍບໍ່ຮູ້ບ່ອນ ຈົນເດິກພຸ້ນ ຈົນຮອດ 8 ໂມງຕອນກາງຄືນ. ຂາຍດີຂະໜາດນີ້. ຈ້າ. ໄປບໍ່ໄດ້.